जय श्रीराम जय श्रीराम जय श्रीराम। प्रिय श्रोता बंधु भक्ति मार्ग तरफ आपण मानक मोर स्वागत। आपण माने श्रवण करुछंती सेही सर्व पुरातन प्राचीन गाथा रामंकर जन्म जीवनी पर आधारित श्री संत तुलसीदासंक लेखनीकृत श्रीरामचरितमानस। सेही श्रीरामचरितमानसर बालकांडरे आम्भे माने उपस्थित अच्छे। आम्भे माने श्रीरामंकर मिथिला यात्रा उपरे पूर्व अध्याय श्रवण करथिले। मिथिला नगरी शोभा वर्णना कराଯାଇ से पर्यंत आपण माने श्रवण करथिले। आसंतु आगकु जिबा आउ कोन हेउछि संपूर्ण रूपे श्रवण करिबा। नारायणं नमस्कृत्यं नरो चैवं नरोत्तमं देवीं सरस्वती व्यासं ततो जयमुदीरयेत्। मूकं करोति वाचालं पङ्गुलं हयते गिरिजात्रुपातमहं वन्दे परमानन्दये माधव। परमानन्दये माधव परमानन्दये माधव। श्याम गौर मृदु वयस किशोरा लोचन सुखद विश्वचित चोरा। उठे सकल जबर घुपति आई विश्वामित्र निकट बैठाई। समग्र विश्वर चित्तचोर सेही दुई भाई आसी पहुँची जाइथिबारु तांकर श्यामल ओ गौरतनु सुकुमार नवकिशोरर अवस्था ओ नेत्र सुखदायी रूप देखि सेमानंक रूप ओ तेजरे प्रभावित होई समस्ते उठी ठिया होई पड़िले। विश्वामित्र सेही दुई भाईंकु नेई पाखरे बसाइले। भये सब सुखी देखि दो भ्राता बारी बिलोचन पुलकित गाता। मूरति मधुर मनोहर देखि भय विदेहु विशेषी। दुई भाई को देखि समस्ते खुशी होई गले। समस्तंक नेत्र रे आनंद और प्रेमर अश्रु झरी आसिबा संगे संगे शरीर रोमांचित होई गला। श्रीरामंकर मधुर मनोहर मूर्ति देखि विदेह राजा जनक विशेष रूपे विदेह अर्थात देह ज्ञान रहित होई गले। प्रेम मगन मनु जानी नृप करी विवेक धरी धीर। बोलऊ मुनि पद नाई सिरु गद गद गिर गभीर मन प्रेम मग्न हो जाइथिबार जानिपारी राजा जनक विवेकर आश्रय नहीं धैर्य धरिले एवं मुनिंक चरण रे प्रणाम करी गदगद होई गंभीर कंठरे पचारिले। कहऊ नाथ सुंदर दो बालक मुनि कुल तिलक किनुपकुल पालक। ब्रह्म जोनि गमनेति कहि गावा उभय बेश धरि कि सोइयावा। सहज विराग रूप मनु मोरा थकित होई जिमि चंद चकोरा। ताते प्रभु पूछाहूँ सती भाऊ कहूँ नाथ जनी करहूँ दुराऊ। इन्हाई बिलोकति अनुरागा बरवस ब्रह्म सुख ही मन त्यागा। कह मुनि बिहसी कहे उनुपनिका।
न तुम्हारा न कोई अलीगा। ये प्रिय सबही जहाँ लगी प्राणी मन मुसुकाई रामु सुनिबानी। रघुकुल मुनि दश रथ के जाई मम हित लागि न रेस पठाए। हे नाथ एही दुई सुंदर बालक मुनिकुलर भूषण ना कौनसी राजवंशर बालक। देवगण नेति नेति कही जहाँଙ୍କ विषୟରେ ଜ୍ଞାନ କରନ୍ତି ସେହି ବ୍ରହ୍ମ ସମେତ କଣ ଏଠାକୁ ଯୁଗଳ ରୂପ ଧରି ଚାଲି ଆସିଛନ୍ତି? ମୋ ମନ ତ ସ୍ୱଭାବତଃ ବୈରାଗ୍ୟମୟ, ତଥାପି ଚନ୍ଦ୍ରକୁ ଦେଖି ଚକୋର ମୁଗ୍ଧ ହେବା ପରି ଏ ଦୁହିଁଙ୍କୁ ଦେଖି ମୋର ମନ ମଧ୍ୟ ମୁଗ୍ଧ ହୋଇଯାଉଛି। ହେ ପ୍ରଭୁ, ମୁଁ ଆପଣଙ୍କୁ ନିଷ୍କପଟ ଭାବରେ ପଚାରୁଛି, ହେ ନାଥ କିଛି ନ ଲୁଚାଇ ସତ କୁହନ୍ତୁ, ଏମାନେ କିଏ? ଏମାନଙ୍କୁ ଦେଖୁ ଦେଖୁ ଅତ୍ୟନ୍ତ ପ୍ରେମବଶ ହୋଇ ମୋ ମନ ବଳପୂର୍ବକ ବ୍ରହ୍ମ ସୁଖ ଛାଡ଼ି ଦେଇଛି। ମୁନିବର ହସ ହସ ହୋଇ କହିଲେ, ହେ ରାଜନ, ଆପଣ ଠିକ୍ କହିଛନ୍ତି, ଆପଣଙ୍କ କଥା ମିଥ୍ୟା ହୁଏନି। ଏ ଦୁହେଁ ଜଗତର ସମସ୍ତ ପ୍ରାଣୀଙ୍କର ପ୍ରିୟ। ମୁନିଙ୍କ ରହସ୍ୟଭରା କଥା ଶୁଣି ଶ୍ରୀରାମ ମନେ ମନେ ହସି ହସି ସତେ ଯେପରି ରହସ୍ୟ ନ ଖୋଲିବାକୁ ସଂକେତ ଦେଲେ। ପୁନଶ୍ଚ ମୁନି କହିଲେ, ଏ ଦୁହେଁ ହେଉଛନ୍ତି ରଘୁକୁଳମଣି ମହାରାଜ ଦଶରଥଙ୍କର ପୁତ୍ର। ମୋର ହିତ କରିବା ନିମନ୍ତେ ରାଜା ଏ ଦୁହିଁଙ୍କୁ ମୋ ସାଥିରେ ପଠାଇଲେ। ରାମ ଲକ୍ଷ୍ମଣ ଦୁଇ ବନ୍ଧୁ ବର ରୂପ ଶିଲବଲ ଧାମ ଭୋଗ ରାଖେଉ ସବୁ ସାଥୀ ଜଗୁ ଜିତେ ଅସୁର ସଂଗ୍ରାମ। ଏ ଦୁଇ ଶ୍ରେଷ୍ଠ ଭାଇ ରାମ ଓ ଲକ୍ଷ୍ମଣ ହେଉଛନ୍ତି ରୂପ ଗୁଣ ଓ ବଳର। ଏମାନେ ଯୁଦ୍ଧରେ ଅସୁରମାନଙ୍କୁ ଜିଣି ମୋର ଯଜ୍ଞ ରକ୍ଷା କରିଛନ୍ତି। ସମଗ୍ର ଜଗତ ଏହାର ସାକ୍ଷୀ। ମୁନି ତବ ଚରଣ ଦେଖି କହରାଉ କହି ନ ସକାଉ ନିଜ ପୁଣ୍ୟ ପ୍ରଭାଉ। ସୁନ୍ଦର ଶ୍ୟାମ ଗୌର ଭ୍ରାତା ଆନନ୍ଦ ମୁକେ ଆନନ୍ଦ ଦାତା। ରାଜା କହିଲେ, ହେ ମୁନି, ଆପଣଙ୍କ ଚରଣ ଦର୍ଶନ ପାଇଥିବାରୁ ମୋର ପୁଣ୍ୟର ପ୍ରଭାବ ଯେ କେତେ ତାହା ମୁଁ କହିପାରୁନି। ଏହି ଶ୍ୟାମ ଓ ଗୌର ବର୍ଣ୍ଣର ସୁନ୍ଦର ଦୁଇ ଭାଇ ଆନନ୍ଦକୁ ମଧ୍ୟ ଆନନ୍ଦ ଦେଉଛନ୍ତି। ଇନ କହି ପ୍ରୀତି ପରସ ପର ପାୱନି କହି ନ ଯାଇ ମନ ଭାବ ସୁହାନି। ଶୁନହୁ ନାଥ କହ ମୁଦିତ ବିଦେହୁ ବ୍ରହ୍ମ ଜିଓଇବ ସହଜ ସନେହୁ। ଏ ଦୁହିଁଙ୍କ ମଧ୍ୟରେ ପରସ୍ପର ପ୍ରତି ଯେଉଁ ପବିତ୍ର ପ୍ରୀତି ରହିଛି ତାହା ମନକୁ ମୁଗ୍ଧ କରିଦେଉଛି, କିନ୍ତୁ ତାହା ଭାଷାରେ କହି ହେଉନାହିଁ। ବିଦେହ ଅର୍ଥାତ୍ ଜନକ ଆନନ୍ଦିତ ହୋଇ କହିଲେ, ହେ ନାଥ ଶୁଣନ୍ତୁ, ବ୍ରହ୍ମ ଓ ଜୀବଙ୍କ ମଧ୍ୟରେ ରହିଥିବା ପ୍ରେମ ପରି ଏ ଦୁହିଁଙ୍କ ମଧ୍ୟରେ ସ୍ୱାଭାବିକ ପ୍ରେମ ରହିଛି। ମୁନି ପୁନି ପ୍ରଭୁ ହି ଚିତାଉ ନର ନାକୁ ପୁଲକ ଗାତାଉ ରାତି ଖାଉ ଛାମୁ। ମୁନି ପ୍ରସଙ୍ଗି ନାଇ ପଦୁଶୀଷା। চলে উলো আই নগরায় নিশু। ରାଜା ବାରମ୍ବାର ପ୍ରଭୁଙ୍କୁ ଚାହୁଁଥାନ୍ତି, ତାଙ୍କ ଦୃଷ୍ଟି ସେଠାରୁ ଫେରିବାକୁ ଚାହୁଁନଥାଏ। ଶରୀର ପୁଲକିତ ହୋଇଯାଉଥାଏ ଏବଂ ହୃଦୟରେ ଉତ୍ସାହ ଅଧିକରୁ ଅଧିକ ବଢ଼ୁଥାଏ। ଶେଷରେ ସେ ମୁନିଙ୍କୁ ପ୍ରଶଂସା କରି ଏବଂ ତାଙ୍କ ଚରଣରେ ମଥା ନତ କରି ସେମାନଙ୍କୁ ନଗରକୁ ନେଇଗଲେ। ସୁନ୍ଦର ସଦନୁ ସୁଖଦ ସବ କାଲା ତୋହା ବାସୁলাই ଦିନ ଭୁଆଲା କରି ପୂଜା ସବ ବିଧି ସେ ଓ
ତାଙ୍କର ଯେଉଁ ସୁନ୍ଦର ମହଲଟି ସବୁ ସମୟରେ ଅର୍ଥାତ୍ ସବୁ ଋତୁରେ ଅତି ସୁଖଦ ଥିଲା, ରାଜା ସେମାନଙ୍କୁ ସେଠାରେ ନେଇ ରଖାଇଲେ। ତାପରେ ସମୁଚିତ ପୂଜା ଓ ସେବା କରିସାରି ରାଜା ସେଠାରୁ ବିଦାୟ ନେଇ ନିଜ ନିବାସକୁ ଚାଲିଥିଲେ। ऋषय संग रघुवंश मणि करि भोजनु विश्राम, बैठे प्रभु भ्राता सहित दिवसु रह भरि जाम। रघुकुल शिरोमणि प्रभु श्रीराम ऋषि मानक सहित भोजन और विश्राम करिसारी भाई लक्ष्मण सहित बसिले। सेतेबेलकु गोटिए प्रहर मात्र दिन बाकी था। लखन हृदय लालसा विशेषी, जाई जनकपुर आइय देखी, प्रभु भय बहुरी मुनि सकु चाहि, प्रगट न कहि मन हि मुसुकाई। लक्ष्मणଙ୍କ ମନରେ ବିଶେଷ ଉତ୍କଣ୍ଠା ଜାତ ହୋଇଥାଏ ଯେ ସେ ଯାଇ ଟିକିଏ ଜନକପୁର ଦେଖି ଆସନ୍ତେ, କିନ୍ତୁ ସେ ବଡ଼ ଭାଇଙ୍କୁ ଡରୁଥାନ୍ତି, ପୁଣି ମୁନିଙ୍କୁ କହିବାକୁ ବି ସଂକୋଚ କରୁଥାନ୍ତି। ତେଣୁ ପାଟି ଖୋଲି ବି କିଛି ନ କହି ମୁରୁକି ମୁରୁକି ହସୁଥାନ୍ତି। ବନ୍ଧୁମାନେ, ଆଜି ପାଇଁ ଏତିକି। ପୁଣି ସାକ୍ଷାତ ହେବ ଆଗାମୀ ଅଧ୍ୟାୟରେ। ଭୀମସ୍ୟାପି ରଣୁ ଭଙ୍ଗ ମୁନିରପି ମତି ଭ୍ରମ, ଯଦି ଶୁଦ୍ଧମ ଶୁଦ୍ଧ ବା मम दोष न विद्यते, मम दोष न विद्यते, मम दोष न विद्यते।